ສະບາຍດີຄ່ະ ພີ່ໆ FC ຝັ່ງໄທ ຫຼືວ່າຝັ່ງລາວ ຄຳພອຍ ວັນນີ້ມາພົບກັບຊ່ອງຄຳພອຍ Channel ຄຳພອຍຈະຖາມວ່າພີ່ໆ ຖ້າຄຳພອຍໄມ່ໄດ້ທຳງານທີ່ປະເທດໄທນີ້ ປະເທດໄທແລ້ວອະ ຄຳພອຍຈະລອງກັບໄປຖ່າຍຄລິບທີ່ບ້ານ ພີ່ໆ ວ່າຍັງໄງຄະ? ພີ່ວ່າໜູຈະໂອເຄໄໝ ຫຼືວ່າຕ້ອງຫາງານທຳທີ່ກຸງເທບ? ເພາະວ່າບາງທີອະ ເຖົ້າແກ່ໜູເຂົາອາດຈະໄມ່ໄດ້ເປີດຮ້ານແລ້ວອະ ແລ້ວຂ້ອຍເອງກະຊິບໍ່ມີວຽກເຮັດ ຊຸເຈົ້າ ຂ້ອຍເອງກະບໍ່ມີວຽກເຮັດ ແລະຂ້ອຍຄິດວ່າ ຖ້າຈັ່ງໃດຈັ່ງໃດແລ້ວກະ ຂ້ອຍຊິລອງກັບເມືອລອງຖ່າຍຄລິບ YouTube ແລ້ວກະທາງອັນເພຈເບິ່ງຫັ້ນນະ ຊຸເຈົ້າ ພີ່ໆ ຝັ່ງໄທ ຊຸເຈົ້າຄິດວ່າຂ້ອຍຊິພໍເປັນໄປໄດ້ຢູ່ບໍ່ຫັ້ນນະ ຊຸເຈົ້າ ຝາກຊຸເຈົ້າທຸກຄົນຊ່ອຍເອັນດູອີ່ຫຼ້າ ກົດໄລ້ ກົດຄອມເມັນ ກົດເບິ່ງໃຫ້ແດ່ເດີ ເພາະວ່າຂ້ອຍກະຍັງບໍ່ເຄີຍຕົກງານຈັກເທື່ອນະ ຊຸເຈົ້າ ອັນນີ້ກະບໍ່ໄດ້ເຖິງກັບວ່າຕົກດອກ ເຖົ້າແກ່ເພິ່ນກະບໍ່ໄດ້ໃຫ້ອອກຫັ້ນນະ ແຕ່ການທີ່ແບບ ເຖົ້າແກ່ເພິ່ນກະໃຈດີກັບຂ້ອຍຄືເກົ່າແຫຼະ ເພິ່ນກະບໍ່ໄດ້ໃຫ້ຂ້ອຍອອກ ແຕ່ວ່າຂ້ອຍ ໃນໆ ເພິ່ນກະປິດຮ້ານໝ່ອງນີ້ແລ້ວຫັ້ນນະ ຂ້ອຍກະເລີຍວ່າ ລອງເມືອຖ່າຍຄລິບເບິ່ງດີບໍ່ຫັ້ນນະ ຫຼືວ່າຈັ່ງໃດ ເພາະວ່າຈັ່ງໃດກະຢາກລອງທຳຕາມຄວາມຝັນຕົວເອງລອງເບິ່ງຫັ້ນນະທຸກຄົນ ຢາກເປັນແບບຖ່າຍຄລິບຖ່າຍຫຍັງລອງເບິ່ງ ກະເລີຍຢາກຖາມຄວາມຄິດເຫັນຂອງທຸກຄົນລອງເບິ່ງຫັ້ນນະ ວ່າມັນຊິພໍເປັນໄປໄດ້ບໍ່ ຫຼືວ່າຈັ່ງໃດ ແຕ່ຂ້ອຍໝັ້ນໃຈນະວ່າທຸກພີ່ຕ້ອງເອັນດູໜູ ແລ້ວກໍຕ້ອງຊ່ວຍໜູດູຄລິບແນ່ນອນໃຊ່ໄໝ? ແຕ່ວ່າຊຸເຈົ້າຕ້ອງຊ່ອຍໜູເບິ່ງແນ່ໆເລີຍ ບໍ່ແມ່ນຫຍັງດອກ ເພາະວ່າໜູເອງໜູກໍຢາກຕັ້ງໃຈຢາກເຮັດສິ່ງນີ້ອີ່ຫຼີ ພີ່ໆ ຂາ ອຸ້ຍ ເລັບມື ຊຸເຈົ້າເອັນດູຂ້ອຍນີ້ເດີອ້າຍ ເອື້ອຍ ເພື່ອນໆ ໃນ YouTube ຂອງຂ້ອຍນີ້ກະ FC ຂອງຂ້ອຍຕັ້ງ 8000 ນີ້ກະຊ່ອຍເອັນດູຂ້ອຍນີ້ເດີ ຊ່ອຍແບບ ຊ່ອຍຜັກດັນຂ້ອຍແດ່ ຊ່ອຍເມດຕາອີ່ຫຼ້າຄົນລາວຄົນໜຶ່ງ ທີ່ແບບມີຄວາມຝັນຫັ້ນນະທຸກຄົນ ຂ້ອຍຍອມຮັບເລີຍວ່າຂ້ອຍນະເປັນຄົນມີຄວາມຝັນນະ ຄວາມຝັນແບບ ຝາກພີ່ໆ ເອັນດູ ແລ້ວກໍຊ່ອຍດັນອີ່ຫຼ້າແດ່ ຢາກມາຢູ່ນຳພໍ່ນຳແມ່ສັກພັກໜຶ່ງພ້ອມ ອີກຢ່າງໜຶ່ງກະຢາກມາລອງໃຊ້ຊີວິດຢູ່ກັບເພິ່ນລອງເບິ່ງວ່າມັນຊິເປັນແນວໃດຫັ້ນນະ ບໍ່ເຄີຍໄດ້ຢູ່ດົນຈັກເທື່ອ ຢາກຢູ່ສັກເດືອນໜຶ່ງສອງເດືອນຊີ້ນະ ລອງເມືອເຮັດນານຳເພິ່ນສັກ 2-3 ເດືອນ ເຈົ້າວ່າອີ່ຫຼ້າຊິພໍມີເງິນໃຊ້ຢູ່ບໍ່ ຫຼືວ່າຕ້ອງເຮັດງານຢ່າງດຽວບໍ່ ຈຶ່ງຊິມີເງິນໃຊ້ຫັ້ນນະເຈົ້າ ແຕ່ວ່າຂ້ອຍອະມາທຳງານຕັ້ງແຕ່ 16 ປີແລ້ວ ຕັ້ງແຕ່ຢູ່ກຸງເທບ 16 ປີ ແຕ່ກໍບໍ່ເຄີຍຕົກງານຈັກເທື່ອນະທຸກຄົນ ອັນນີ້ກໍຄືການຕັດສິນໃຈລອງເບິ່ງວ່າຊິອອກໄປຖ່າຍຄລິບລອງເບິ່ງຫັ້ນນະເຈົ້າ ຊ່ວຍເອັນດູ ຊ່ວຍເມດຕາ ຝາກກົດຕິດຕາມ ແລ້ວກໍຊ່ວຍເບິ່ງໃຫ້ອີ່ຫຼ້າແດ່ເດີ ເພາະວ່າອີ່ຫຼ້າຢາກລອງເບິ່ງສັກຕັ້ງໜຶ່ງ ສັກຄັ້ງໜຶ່ງໃນຊີວິດຫັ້ນນະ ລອງແບບ ລອງບໍ່ມີງານເຮັດ ລອງເບິ່ງສັກຄັ້ງໜຶ່ງຫັ້ນນະ ສັກຄັ້ງໜຶ່ງໃນຊີວິດນະທຸກຄົນ ແບບວ່າຢາກລອງອອກໄປລອງແບບ ອອກໄປໃຊ້ຊີວິດແບບບໍ່ມີວຽກເຮັດຫັ້ນນະ ວ່າມັນຊິຮູ້ສຶກຈັ່ງໃດອະ ແຕ່ວ່າຮູ້ວ່າເຈ້ຊິປິດຮ້ານກໍຮູ້ສຶກເສົ້າໆໃນຫົວໃຈຢູ່ນະ ເພາະວ່າຂ້ອຍເຄີຍຍ້າຍອອກມາຈາກແຟຊັ່ນໄອແລນ ແລ້ວມາຢູ່ໝ່ອງນີ້ອະ ມາຢູ່ໝ່ອງນີ້ກໍເກືອບປີເລີຍນະພີ່ໆ ເກືອບ 1 ປີ ພໍເກືອບ 1 ປີແລ້ວກໍ ແລ້ວເພິ່ນກໍຊິປິດອີກ ຂ້ອຍກໍເສົ້າໆໃນຫົວໃຈຢູ່ນະຄະ ແຕ່ກໍທຳຍັງໄງໄດ້ອະເນາະທຸກຄົນ ທຸກຢ່າງມັນກໍຕ້ອງໄປຕາມອາຍຸໄຂ ເສົ້າໃຈຢູ່ໜ້ອຍໜຶ່ງ ແຕ່ກໍຕໍ່ນັບຈາກນີ້ເປັນຕົ້ນໄປກໍຄືຕ້ອງສູ້ໄປເລື້ອຍໆອະ ເພິ່ນບໍ່ໄດ້ປິດຕອນນີ້ດອກທຸກຄົນ ເພິ່ນອາດຊິປິດປະມານວັນທີ 15 16 ເດືອນໜ້າ ຍັງເຫຼືອເວລາອີກປະມານ 20 ມື້ ຍັງເຫຼືອເວລາອີກປະມານ 20 ມື້ ໃນນີ້ນະ ຂ້ອຍຕ້ອງຕຽມຕົວນະ ຂ້ອຍອະກຳລັງຄິດຕັດສິນໃຈທົບທວນເບິ່ງຫັ້ນນະ ພີ່ໆ ເຈົ້າຄິດວ່າ ຄິດວ່າຂ້ອຍຄິດຖືກບໍ່ຫັ້ນນະ ຊຸມເຈົ້າລອງຄອມເມັນໃຫ້ອີ່ຫຼ້າແດ່ເດີ ຄິດວ່າຄິດຖືກບໍ່ ຫຼືວ່າຕັດສິນໃຈຖືກບໍ່ ອີ່ຫຍັງແບບນີ້ ຊຸມເຈົ້າຄອມເມັນໃຫ້ຂ້ອຍແດ່ເດີ. ສະບາຍດີຈ້າ.